ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບເນາະ. ມື້ນີ້ເຈຕາກໍຈະວາງແນວທາງຂອງລາວພັດທະນາຄ່ະ ເປັນວັນທີ 12 ເນາະ ວັນທີ 12 ເປັນວັນພຸດ ລາວພັດທະນາອອກ 2 ທຸ່ມເຄິ່ງຄ່ະ. ລາວພັດທະນາອອກ 2 ທຸ່ມເຄິ່ງມື້ແລງ. ເຫັນຢູ່ນີ້ປະຫວັດເລກລັອກໂຟກັສຄ່ະພີ່ນ້ອງ 18711 ຂອງລັອກໂຟກັສ ຫຼຸດໄປວັນທີ 10 ເນາະຄ່ະ. ກາບຂໍໂທດຂໍອະໄພເອັຟຊີທຸກທ່ານເນາະຄ່ະ ແທນເລກລັອກໂຟກັສທີ່ແນວທາງເພິ່ນບໍ່ເດີນບໍ່ເຂົ້າເນາະ. ມາເບິ່ງປະຫວັດຂອງເພິ່ນພີ່ນ້ອງ ຈັກສອງສາມງວດເນາະ. ວັນທີ 7 ຜ່ານມາເພິ່ນເຂົ້າໄປຢູ່ຄ່ະ 33 ລ່າງ ເຂົ້າ 33 ເນາະ ລັອກໂຟກັສ. ເຈຕາໃຫ້ເບິ່ງສາມງວດຄ່ະ ເຂົ້າວິ່ງຮູດຢູ່ຄ່ະ ວັນທີ 5 ເຂົ້າ 6 ກັບ 2 ສາມງວດ. ເຈຕາໃຫ້ເບິ່ງປະຫວັດຂອງເລກລັອກໂຟກັສ ເອັຟຊີໃໝ່ເຂົ້າມາ ຖ້າເພິ່ງມາເຫັນເນາະຄ່ະ ໄດ້ເຫັນປະຫວັດ ໄດ້ເຫັນງວດທີ່ຜ່ານມາ ແລ້ວກໍມາລຸ້ນ ມາເບິ່ງ ມາຮັບຊົມ ວ່າເປັນຈັ່ງໃດ ເປັນຕາຕາມບໍ່ເນາະຄ່ະ ເອັຟຊີໃໝ່ ຫຼືວ່າເອັຟຊີເກົ່າ ເປັນຕາຕາມບໍ່ນໍ ລັອກໂຟກັສນີ້. ກາບຂໍໂທດຂໍອະໄພເອັຟຊີຫຼາຍໆເນາະ ແນວທາງຂອງເພິ່ນບໍ່ເດີນ ລັອກໂຟກັສ ຂໍອະໄພເອັຟຊີຄ່ະ. ເຮົາມາໄປຕໍ່ໄປໃໝ່ ມາໄປມື້ໃໝ່ກັບເລກລັອກໂຟກັສ. ກາບຂອບບຸນຂອບຄຸນເລກລັອກໂຟກັສຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນເປັນຢ່າງສູງຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະພີ່ນ້ອງ. ຮັບຊົມຮັບຟັງເປັນພຽງແນວທາງ ມີເຂົ້າມີຫຼຸດເນາະຄ່ະ ເປັນເລື່ອງທຳມະດາ. ອັນຜູ້ເຈົ້າຂອງແນວທາງເພິ່ນກໍຮັງຢາກໃຫ້ເຂົ້າເນາະພີ່ນ້ອງເນາະ. ເອັຟຊີເຈຕາເປັນຕາຮັກ ຕາຮັກ ເພິ່ນເວົ້າດີໆຕົວະພີ່ນ້ອງ. ເອັຟຊີເຈຕາຍາມເພິ່ນເຂົ້າມາຄອມເມັນເນາະ ເພິ່ນເຂົ້າມາຄອມເມັນ ເປັນຕາຮັກ. ກາບຂອບບຸນຂອບຄຸນຫຼາຍໆຄ່ະ ທີ່ຍັງເຂົ້າມາຮັບຊົມຮັບຟັງຢູ່ເນາະ ຊ່ອງນ້ອຍໆຂອງເຈຕາ. ກາບຂອບພະຄຸນເປັນຢ່າງສູງ. ເອົາ ເຮົາມາຕາມມາເບິ່ງຄ່ະ ພິຈາລະນາມື້ນີ້ວັນທີ 12 ຂອງເລກລັອກໂຟກັສ ສາວນ້ອຍ ສາວນ້ອຍໜ້າມົນ ເລກລັອກໂຟກັສ ເພິ່ນນັ້ນ ເປັນຕາຮັກແທ້ເລກລັອກໂຟກັສ ວ່າຊັ້ນເພິ່ນວ່າ. ເອັຟຊີເພິ່ນເຂົ້າ ເພິ່ນມາ ເພິ່ນເຫັນຮູບລັອກໂຟກັສເນາະ ເພິ່ນເຫັນຮູບ ເພິ່ນໃຫ້ຮູບມາລົງຢູ່ຄ່ະ ຮູບມາລົງບໍ່ເປັນຫຍັງວ່າຊັ້ນ ຂໍອະນຸຍາດເພິ່ນ ຂໍນຳເພິ່ນເນາະ. ເລກລັອກໂຟກັສ ວິ່ງຮູດຄ່ະ ລັອກໂຟກັສວັນທີ 12 ໃຫ້ມາ 7 ກັບ 4 7 ກັບ 4 ຄ່ະ. ສອງໂຕສີ່ຫາງ 73 72 46 45 ເບິ້ນ 77 44 ຄ່ະ. ສາມໂຕສາມຫາງ 746 472 737. ວິ່ງຮູດຄ່ະ ເດັ່ນ ເພິ່ນເນັ້ນໃຫ້ຫາງດຽວຄ່ະ ເດັ່ນ 4 ລອງ 7 ຄ່ະ ລອງ 7 ເດັ່ນ 4 ລອງ 7 ເນັ້ນສອງຫາງສອງໂຕຄ່ະ 72 46 ສາມໂຕຄ່ະ 746. ໃຜຈະລຸ້ນຕໍ່ມື້ແລງ 2 ທຸ່ມເຄິ່ງ ລາວພັດທະນາກັບເລກລັອກໂຟກັສ ແຄປໜ້າຈໍຄ່ະ ແຄປໜ້າຈໍໄວ້ໄປຕໍ່ກັນເນາະ. ພິຈາລະນາເອົາຄ່ະ ເອັຟຊີໃໝ່ ຖ້າເພື່ອຜ່ານເຂົ້າມາເຫັນເນາະພີ່ນ້ອງເນາະ ຖ້າເພິ່ງເຂົ້າມາພໍ້ຄລິບນີ້ເນາະ ພໍ້ຄລິບນີ້ຂອງເຈຕາ ພໍ້ແນວທາງຂອງລັອກໂຟກັສ ແລ້ວກໍຈະມີເລກລັບວົງໃນເນາະຄ່ະ ຈະມີລັບວົງໃນ ແລ້ວກໍຈະມີແນວທາງພໍ່ເກັ່ງເນາະ. ໄປລຸ້ນນຳກັນ ໄປຕາມນຳກັນຄ່ະພີ່ນ້ອງ. ຊອບຂອງຜູ້ໃດກໍຈັ່ງຈັດຂອງຜູ້ນັ້ນເນາະ ພິຈາລະນາເອົາ. ມີລັບວົງໃນ ແນວທາງພໍ່ເກັ່ງ ແລ້ວກະລັອກໂຟກັສຄ່ະ ຄລິບນີ້ເນາະ. 18711 ຄ່ະ ຫຼຸດໄປ ລັບວົງໃນກະເຂົ້າຢູ່ຄ່ະ ວັນທີ 7 ທີ່ຜ່ານມາເນາະ. ສອງງວດ ສາມງວດຢູ່ ກະຍັງບໍ່ທັນຫຼຸດສອງໂຕ ສອງໂຕກະມາໂຕໜຶ່ງຢູ່ຄ່ະ ວັນທີ 5 ເນາະ ແຕ່ວັນທີ 5 ມາວັນທີ 7 ແລ້ວກະວັນທີ 10 ສາມງວດຄ່ະ ທີ່ເຈ້ຕາໃຫ້ເບິ່ງປະຫວັດຂອງເລກລັບວົງໃນເນາະຄ່ະ. ເລກລັບວົງໃນ ເຈ້ຕາເຄີຍເວົ້າຢູ່ ອັນແຕ່ເພິ່ນມາວາງໃໝ່ໆເນາະ ອັນເພິ່ນວ່າເອົາຊື່ນີ້ ບັດນີ້ອັນ ຂໍຮູບມາລົງແດ່ວ່າຊັ້ນ ເພິ່ນວ່າໜ້າອາຍວ່າຊັ້ນ ເອົາຊື່ນີ້ລະ ເອົາໄປລົງແລ້ວ ອັນບໍ່ເປັນຫຍັງດອກວ່າຊັ້ນ ເຈ້ຕາກໍຂໍອະນຸຍາດ ຂໍເພິ່ນຢູ່ເນາະຄ່ະ ຂໍຢູ່ ເພິ່ນວ່າເພິ່ນໜ້າອາຍ ເພິ່ນບໍ່ໃຫ້ຮູບມາວ່າຊັ້ນພີ່ນ້ອງ ກໍບໍ່ເປັນຫຍັງເນາະ ມາຕາມແນວທາງຂອງເພິ່ນນີ້ລະ ຕາມແນວທາງເລກລັບວົງໃນຄ່ະ ລາວພັດທະນາ ວິ່ງຮູດຄ່ະ 7 ກັບ 1 7 ກັບ 1 ສອງໂຕສີ່ຫາງຄ່ະ 71 72 19 18 ເບິ້ນ 77 11 ຄ່ະ ສາມໂຕເນາະຄ່ະ ສາມໂຕສາມຫາງ 718 171 172 ວິ່ງຮູດຄ່ະ 1 ກັບ 7 7 ກັບ 1 ວົງກົມໃຫ້ທໍ່ກັນຄ່ະ ລັບວົງໃນ ສອງຫາງສອງໂຕຄ່ະ 72 18 ສອງຫາງເພິ່ນເນັ້ນ 172 ຄ່ະ ເອົາແຄປໜ້າຈໍຄ່ະ ໃຜຈະໄປຕໍ່ກັບເລກລັອກ ເລກລັບຄ່ະ ລັບວົງໃນ ລັບວົງໃນຄ່ະ FC ຖ້າຊອບເນາະ ຊອບກໍຈັດ ຂັດກໍຜ່ານຄ່ະ ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ ເປັນພຽງແນວທາງເນາະ ໄປຕໍ່ຄ່ະ ໄປຕໍ່ ແນວທາງພໍ່ເກັ່ງ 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 187 11 ລ່າງ ເພິ່ນເຂົ້າວິ່ງຮູດເຂົ້າໂຕດຽວເນາະຄ່ະ ເຂົ້າ 7 ສາຍວິ່ງສາຍຮູດວ່າຈັ່ງໃດຄ່ະ ແນວທາງພໍ່ເກັ່ງເຂົ້າໄປ 7 ວັນທີ 10 ທີ່ຜ່ານມາເນາະຄ່ະ ປະຫວັດຂອງເພິ່ນ ວັນທີ 7 ຫຼຸດຄ່ະ ວັນທີ 5 ເຂົ້າຢູ່ສາມງວດຄ່ະ ເຈ້ຕາໃຫ້ເບິ່ງສາມງວດທີ່ຜ່ານມາເນາະ ເຈ້ຕາເປັນກຳລັງໃຈໃຫ້ຄ່ະ ເປັນກຳລັງໃຈໃຫ້ກັນແລະກັນເໝືອນເດີມເນາະ ເປັນກຳລັງໃຈໃຫ້ຄືເກົ່າ ກາບຂອບບຸນຂອບຄຸນແນວທາງພໍ່ເກັ່ງຄ່ະ ທີ່ໃຫ້ມາວາງທາງຊ່ອງເນາະ ທີ່ເພິ່ນໃຫ້ມາແນວທາງເນາະຄ່ະ ຄັນຫຼຸດໄປກໍກາບຂໍໂທດຂໍອະໄພແທນເພິ່ນເນາະພີ່ນ້ອງ ຖ້າບໍ່ເດີນບໍ່ເຂົ້າເນາະ ຂໍໂທດຂໍອະໄພຫຼາຍໆ ລາວພັດທະນາຄ່ະ ວິ່ງຮູດເພິ່ນໃຫ້ມາ 8 ກັບ 0 ສອງໂຕຄ່ະ ສີ່ຫາງ 83 82 06 07 ເບິ້ນ 88 ສາມໂຕສາມຫາງຄ່ະ 806 083 082 ຄ່ະ ວິ່ງຮູດເພິ່ນເດັ່ນ 8 ລອງ 0 ຄ່ະ ເດັ່ນທີ່ 8 ໂຕດຽວ ລອງ 0 ເນັ້ນສອງຫາງຄ່ະ ສອງຫາງສອງໂຕ 82 ກັບ 06 ຄ່ະ ສາມໂຕເນັ້ນຫາງດຽວ 082 ແຄປໜ້າຈໍຄ່ະ ໃຜຈະໄປຕໍ່ກັບແນວທາງພໍ່ເກັ່ງເນາະ ແຄປໄວ້ໄປພິຈາລະນາ ໄປເບິ່ງໄປຊອມ ຊອມເບິ່ງວ່າເປັນຈັ່ງໃດເນາະຄ່ະ ແນວທາງພໍ່ເກັ່ງ ລາວພັດທະນາ 2 ທຸ່ມເຄິ່ງຄ່ະ ມື້ແລງອອກ. ຄລິບນີ້ກໍຂໍໃຫ້ພີ່ນ້ອງໂຊກດີກັນທຸກຄົນຄ່ະ ກັບລາວພັດທະນາມື້ແລງເນາະຄ່ະ. ກາບຂອບບຸນຂອບຄຸນພໍ່ເກັ່ງຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງ. ມື້ນີ້ຂໍໃຫ້ມີຄວາມສຸກຄ່ະ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ. ເດີນທາງໄປໃສກໍຂໍໃຫ້ປອດໄພຄ່ະ ເດີນທາງໄປຂໍໃຫ້ມີໂຊກ. ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກໍສະຫວັດດີຄ່ະ.